ຈຸດນີ້ພັນຫົວເຂັມສອງຄັ້ງ ແລ້ວກໍສີ່ຫຼັກ ລວບພ້ອມກັນນະຄະ. ໜຶ່ງ ສອງ ສາມ ຕໍ່ມາ ສາມຫຼັກຂັ້ນດ້ວຍໂສ້ຫ້າ ຫຼື ຫົກຫຼັກຂັ້ນດ້ວຍໂສ້ຫ້າ. ໜຶ່ງ ສອງ ສາມ ສີ່ ຫ້າ ອີກສາມຫຼັກ ໜຶ່ງ ສອງ ສາມ ໜຶ່ງ ສອງ ສາມ ສີ່ຫຼັກລວບພ້ອມກັນ. ຕົງທີ່ຂະຫຍາຍນີ້ຈະໄດ້ສອງຊຸດ ໜຶ່ງ ສອງ ສາມ.